ကျွန်တော်တို့ကလောက်တာတည်းကအတန်တူးတခုကိုကိုဝင်းဦးတန်းကိုကိုဝင်းဦးရဲ့ဒိုင်လော့အတိုင်းမလုပ်ဘူးအဲ့ဒိုင်လော့ပြန်ဖြတ်ပြတယ်ဒီမှာတော့တင်တယ်ပေါ့ခမရသားညောင်လေးတွေကကျုပ်တမင်းမန္တလေးသူကိုမချစ်ပါဘူးလို့တခွန်းနဲ့ပြောလိုက်နော်ဘဲကြီးလို့မစားပါဘူးလို့ခမရတခွန်းနဲ့ပြောလိုက်ဘဲတော့မအီးမပေါက်စီရဟုတ်ဗျာဟိုမှာကိုမြလေးဆိုလဲသူကငွေရွေမြတော့မျက်နှာဒီမှာပါပါ ဆွေးဆိုတာဆွေးနှက်ကိုဆွေးလက်ဆိုစိန်ဆိုတာစိန်နှက်ကိုဆိန်နှက်ဆိုအဲလိုပါတုတ်တယ်လို့အဲ့မှာကောလိပ်နေဝင်းရဲ့ကြောက်ဘူးနဲ့ပပဝင်းဇာကရဲမှာဒီမှာဒေါ်ပပဝင်းခင်ဗျာဦးကန်းပလုံရဲ့ဇနီးဒေါ်ပပဝင်းဖြစ်လိုက်မြန်မာစာကတိကတော်လူစုမဲ့ဖြစ်လိုက်ခင်ဗျာရဲ့ဘဝတည်းဘယ်လိုဖြစ်တာလဲဗျာဘယ်လိုဖြစ်တာဘယ်လိုဖြစ်တာလက်ရှိအသက်ဒီ3 ခွန်ဆက်3ဒီကိုရပိုင်းမင်းတမင်ကိုစတာတော့ကျွန်တော်အသက်22လောက်ကဘုရားစလဲဆိုတော့ကျွန်တော်ကဒီတကြံဝိုးတော်အသင်းဆိုပြီးကျွန်တော်တောင်းကလာနေထွက်တယ်တကြံအသင်းအဲ့ကနေပိုးကတော်တော်ဝင်လာဝင်တော့ကျွန်တော်ဒီရုပ်ရှင်ပြတ်စပ်အဖွဲ့ဆိုပြီးတော့ရုပ်ရှင်မင်းသမီးကြီးဒေါ်မြင့်မြင့်သေးဒေါ်မြင့်မြင့်သေးအဖွဲ့ရဲ့ ကနေပြီးတော့သတင်းစာကြော်ညာတော့ဗျာဝါသနာရှင်များအလိုရှိတယ်ဘုရားတော့အလုပ်ရောက်ခြင်းသတင်းစာကြည့်ရတယ်အဲ့တော့ဝါသနာရှင်များအလိုရှိသည်ဆိုတော့ကျွန်တော်သွားလျှောက်တော့ကျွန်တော်ကိုကန်း7တက်ဒေါက်ခင်မျိုးဝင်အဲ့မှာသွားပြီးတော့အင်တာဗျူးဖြေရတယ်ဖြေတော့အကဲဖြတ်တရားပြူရဲဆိုတော့ကျွန်တော်ကိုတာတိကိုတာတိကဟိုနေပါဘူး တန်ရနုနုခင်ရဲ့အတိအဲအခင်နုနုအခင်နုနုလားအဲသူတို့နဲ့တကားပြီးတော့ဒါရိုက်တာကဟိုနေ့မှာတကုံးဆရာတင်းရဲ့တမက်ဩတည်ရယ်အဲသူကလည်းဆုံးသွားပါပြီအဲ့ဟုတ်တယ်နာမည်ကြီးသူပြတ်ရေးဆရာပဲအခုတင်ဝင်လာပါလားမသိဘူးကျွန်တော်နာမည်မသိပါဘူးအဲတကုံးအဲပြီးတော့အဲ့မှာကရောက်နေတယ်လူစွန်တော်တွေကစာကလေး အဲ့မှာကျွန်တော်အတူတူပြောမယ်ဆိုတော့သွားလျှောက်တယ်ပေါ့ဗျာဘာလို့တက်လဲကျွန်တော်အတန်တူးတွေလောက်တက်တယ်ဆိုလောက်ပြတာပေါ့ကိုဝင်းဦးတန်းတို့မှာကိုမြလေးတန်းအဲ့လိုတော့လေကပြီးနေတော့ဟုတ်သဘောကျပြီတန်းခံပြီးတော့မင်းဘာနေသားလဲအင်္ဂါသားဒီမှာစာလေးရှိတယ်ဇရက်ဆိုပြီးတော့ဒိုက်တာခင်စောပေါ့ဗျာအတုံးစရာတက်တော့ဒိုက်တာခင်စောဟုတ်ခင်စောသူကနေပေးလိုက်တယ်တော်မြင့်မြင့်သေးရောသဘောတူ အဲ့ဒီမှာတင်ကျော်ဇလောကလေးကိုရောက်တော့ပွဲကရှစ်ချီလောက်ပဲကရတယ်ကျွန်တော်မွန်မြိုင်ဘက်တို့မှုတော့တန်သူရက်ပြီးတဲ့ပြည့်စုံဇာကောင်းပြုတ်ပြီးဆိုတော့ကိုယ်ကလည်းဇာကောင်းပြုတ်တာကိုနားမလဲဘယ်ကခေါင်းကမြပြုတ်သွားလဲပေါ့လေနောက်တော့ဟိုအလုပ်ပြီးသွားတာပေါ့ဗျာဆိုတော့ဘယ်အဖွဲ့တွေပဲလဲဆက်သွယ်ရမရှိတော့ဘယ်လိုက်လဲမသိအဲ့ရနေပြီးတော့မှကျွန်တော်ခေါင်းတော့ရန်ကုန်မှာဖ
I'm a banner in the mountains, right? That's a mina, that's the idea. Do what a lucian young lure to run. Badwala, a yard of a delay, Nalaja. I do want a yard of a yard, not a new line over there, bear where I saw you there, your 9 years. 9 years, Obigan, ยอดสังยอดแตกขาจ้ะครับยัสสะมินาผิดผู้ตัวกูยอดสังเนี่ยจัดเสียอุลิตองตัวก็บุกินในถ่ายเนี่ยเนี่ยเสียอีกอ่ะเนี่ยจัดเสียผิดอุลิตองนี่ตัวอ่ะยัสสะมินาโดดเด่นทีตัวตะพั่วเปียงมาจริงอ่ะโคจิอ่ะเล้ป่วยแล้วจังเลยเออก็ไม่มีตัวเสียกากายล่ะตัวเราเนี่ยเนี่ย โอ้บ่ตะกะลงนี่ติเทตะกะลงอกอกอลุยอ่ะไอ้ตัวเนี่ยปยัสสะมินาผิดตัวอ๋อไอ้ล่ะก็ปยัสสะมินาผิดแต่กันเจอปยัสสะมินาโหเสยะสุดแล้วนามัยนี่เนี่ยโหเส้นนี่ไม่ติดดอกอ๋อไอ้ว่าบลูลงขึ้นเลยแล้วพวกเราลูชนอบัวนูอ่ะปยัสสะกันเนี่ยลูชนนี่ก็เนี่ยเนี่ยตะหน้าชาๆบัวเป็ดเนี่ยอุ๊ยว่าสุริยาโกเสยะเสยะสุดแล้วนามัยนี่โหหม่องเต็นเนี่ยนี่ I was so rude to what you're doing.
No? Marwa, mimin lagi. Mimin lagi ni, mimin ye. No, anggo lagi ni, anggo ye. No, mana di to Soviet community di kanga. Perasanya, hista perasanya ke ni, saya banyak sangat. Ayo pergi lah. Ayah ni berapa? Lo ini, terkau Jimmy Jebo, lalu dia. Jauh Jimmy Jebo ni, Jimmy Jebo. Aje lo orang jangan ni lah tu, bayu bayu tak jangan. Bok, ayo ayo, jadi terus orang belum ni. Kau dekai le, jadi minat le, lo orang macam ha. Nanti dia nak sih, saya tu yang nama le, lo jadi berkata. Kau malah tu dia le jadi. Ayo Jimmy Jebo, beri umat le. Mereka tak jangan boleh bersih. Saya tu le sih mah, Jimmy Jebo English kalau mungkin lah. Tu horoan, jauh ni tu mah. Ama Tommy Lama itu, Jimmy Babi itu, payah nama ni deh. Sama gagal ni, ngah kerja siapa dia teme itu. Ya, kau ni mana tu jauh. Jimmy saya tu di lai, ayam sah Jimmy saya cuma nak kena. Jangan tu alat dah dia. Dan tu tu kau, kau yang udah tu, kau yang uye. Dialog dah mula, ay dialog yang siapa ni? Umat yang tiga si tadi ni, sekarang mah. Kau kau yang mah di mana dia dor dini dor de, kami ada mau lelu na, jangan demi mama u, macam apa u, tak kau ni macam ni, jauh timu, kucing jauh timu, ada tu yang mungkin, jangan jangan lulusan ayam, di mana dor dini dor, kami ada mau lelu na, jauh demi mana lelu u, macam apa u, tak kau ni macam ni, no. Pecil lo masalah apa lo, kena tekan lo jual. Betul mah, ini mah paksi ya, hubia. Aku bilang tu. Ini dari mana mo? Tu ye, ada hujan tu ah. Ada bukan? Ada. Umah kau mian leh tu leh tu ah. Mui juga mian tu, mian dah. Aku kata mah hujan tu ah, sah di kau jual apa tu lah. Umah leh, jangan mui juga mian tu sakwa leh. Mian dah dia buat tahu tu tu lah. Ini mian dah dia. Kau kan jiwa. Ima bapa, suisura suine kuda suine tu, singsura singne kuda singne tu, ayo betul dah lor. Ada orang jangan biar pihda. Ada, laga bawa data nista, ansau, abulu sedih ni, aikiga. Ima bapa, no, singsura suine kuda singne tu, suigo miane kuda miane tu, laga bawa tu ada ansau ni kuda, lebih ansau kuba kuat. ไปแต่ตัวเดียวไอ้ลูกบอกไอ้เจ้าเราแต่เราเพี้ยนเราโอเคมาเจ้าหน้าที่การเงินก็วายเงินก็หัวหน้าวายสิจ้ะเจ้าเงินไอ้วายเจ้าเราคิดจะเจ้าเพี้ยนอะไรอยู่เนี่ยเพี้ยนอะไรไม่ไหวเงินเพี้ยนตัวเราสวยมากอยู่ทำไมสวยดีอยู่เรียนอะไรบ้างอยู่เที่ยวเที่ยวอะไรมาก่อนเจ้าเนี่ยเว้ยเจ้าไปดูเนี่ยป้าบ้าเว้ยจากการมา ดูผ่านไปดูว่าดีลูโรดี้อันนี้พี่อามิโรดูว่าเย็นเนี่ยขอลาบอยู่ดีข้างอุจจาระฮาร์ซาดีเนี่ยมาซาอุดีเนี่ยมาบีโรดีเนี่ยมาดูสบายเอ้าไปยาวด้วยเอ้าไปยาวด้วยไปยาวด้วยไปเลยสุดเลยก็ดีเนี่ยเว้ยได้กูจ้ะว่าแต่ไอ้ลูกยันแล้วนะเนี่ยดีมาดูบ้าบ้าเว้ยเขมรอุกันเปล่าเงี้ยจันทร์ดีดูบ้าบ้าเว้ยเป็นไรยามาจะกระดิกกระดอนรู้ตัวไหมเป็นไรเขมรบอกว่าเดี๋ยวไปรู้จิตใจเลยเดี๋ยวไปรู้จิตใจไปรู้จิตใจ ทีนี้มาช่วยมาทีนี้มาทำไมช่วยดีทีนี้มาเจอหน้าบ่อะไรอ่ะวายแบบเดียวกันเลยสุดไม่ได้สมบูรณ์จ้ะไอ้ยุคนี้จะว่าบ่เป็นนิวมีอะไรต้องเข้าเนี่ยมาสีดำบ่เจ้าบ่เป็นตัวไหนไงที่นั่นบ่เป็นบ่ที่จีอ่ะลองเสียบ่มีอะไรดีเลยพอมีอ่ะเบี้ยตาเมียนาบ่อาจจะรู้ว่าจะนั่งดูเอ็ดลีดงอ่ะไอ้ตัวนั้นลีดงอ่ะจะรู้กูทุ่งไม่รู้ว่าลีดงอยู่บ่ ที่ดีอะไรอะไรมีวะมีอะไรมีอะไรลีดงเพียงเพียงแบบเพียงอุทุ่งไม่ลีดงเพียงอะไรมาตัวอะตัวบ่จ่ะตัวบ่จ่ะว่าเราคุ้นจีใครนู้นส่วนใหญ่ตัวกูมีอะไรอะไรตัวเด่นเท่ารู้เอ้ากูเอาใจอยู่เจ้าจะลีดงอะตัวบิดอะตัวมันเด้งยังบ่ตัวตู้เนี่ยโอ้อันนั้นไอ้กูทุ่งไม่รู้ไรเบ้ไอ้เหรอพี่อาจารย์กาเลยค่ะเจ้าตัวบ้าโอ้คนนี้เจ๋งเลยตัว Lucu nampaknya, jika udah bukan lucu nampaknya, kena ni lah lebih.
ตะชู่เป็ดลงเนี่ยไม่ยินเนี่ยออกชู่เป็ดลงจ้ะรอยีลงอาจีหลุเปล่าน่ะนอกตะลุงน่ะไม่เสร็จหน่อยดีลงนี่เว้ยเปลี่ยนตัดๆไปแล้วฉี่ได้น่ะมาไอ้หลุบวชเนี่ยเปล่าแกเนี่ยเจตนาเนี่ยผิดละละกาจ้ะรอตัวเป็ดละแกอโชอุ่ยปิตักก็กระโดดบลูพันธ์ซ้ําเลยสุดะอโชอุ่ยไอ้เนี่ยหลุละกาจ้ะรอไอ้คิกก็มะมะยะๆกูเอาไต้ตัวละ ตาบีรีออนไลน์ဆိုပြီးတော့ဗျာဘီရီออนไลน์ကဘယ်လေးစိမ့်စပြီးတို့ရဗီရီออนไลน์ဒါပါအဲ့တော့တို့ကလည်းကကြောသူကဇကလုံးနဲ့ဇကလုံးကဒီမှာဇက်ခုံကနေမဟုတ်တော့ကြောညာကတ်တဲ့နေရာမှာတော့ဇကလုံးနဲ့ကတ်အကောင်လိုက်တို့ကြောဘယ်လိုကတ်လဲဆိုတော့သူကဗီရီออนไลน์မှာဇက်ပြင်ဖွဲ့ပေါ့ဆိုတဲ့နေရာမှာသူအောက်ကသားကြီးထားသေးတာကန်ဆိုင်ဆိုတာညက်လို့ကတ်တာ ဒီဘွဲကရှုံးမှန်မှန်တိလို့အောင်တိုက်ကိုယ်တိုင်ကတာအာကျတော့သဘောကြတယ်ဒီစကလုံးဒါပြင်းစရာတွေပေါ့တနေ့ကျတော့ဖြစ်ချင်တော့ပေါ်တိုက်ကိုကျွန်တော်ရန်စတယ်ကျွန်တော်ဒီတာမွေရာပြေကွင်းပေါ့ကျွန်တော်ကိတ်ရှုအပ်ထားတာမကြီးကမကွေးကန်ညွန့်အဲ့တော့ဗီလန်းကြီးမဟုတ်ပုံနေဆွဲရမကွေးကန်ညွန့်တော့မကြီးစိန်ဖို့လို့ကိတ်ရှုကမပြီးလို့ရာကမှာနှစ်ဖန်ဒီလိုညက်နေပြီပိတ်အဖြစ်ရွေးချီပြီး ဘောင်ကတ်တယ်ကျွန်တော်လဲဒေါသဖြစ်ဒီမှာလဲယုံကမကလို့အမြကဲအဲ့တော့စလုံးလေးပဲရေးပြီလားဆိုတော့ဗာစလုံးကြီးရမှာလဲပထမဆုံးတရန်ကမင်းသားကဂျီမီတဲ့အဒီတိတ်ပိတ်ပြီးမှတော့ခက်စလုံးအမင်းနဲ့ဒုတိယတန်းကမင်းသမီးကဘယ်လေးစိတ်တတိယကြောင်ကနည်းနည်းတော့ထူးဆန်းလိမ့်ပြီးတော့မှကွာဝတ်ကိုကျွန်တော်ရည်ရပါဘောက ตรุละกันอนุญาตมาจริงอติไม่เปียวนอกงาจองอ่ะบวชตู่จริงอปุ๊กไม่ฉะอูฉอกจองเนี่ยจ้ะกัสเสร็จเนี่ยเปียวสัตว์นี่เปลี่ยนไม่กล้าอูเนี่ยอ่ะปี่ตู่มิตรตาจ้ะรู้ว่าเค้าเนี่ยแหละตู่โหยี่ดาหลูลาบ่ดีอ่ะอ๋อฮะปี่นี่ออนไลน์เนี่ยถ้าเนี่ยสอนไม่ออกตัวจริงมีเนี่ยบ่าหรอกจี้ดาเค้าเนี่ยดิว่าไปกวยตากาวยังไม่ทันอ่ะ น้องอย่าตู้เนี่ยตะเป็ดเสียบ้าบ่ลูกเจ้าโกเสียบ้าล่ะไม่รู้แหละอกูนี่เจ้าบ่าเหรอบ่ก็เก่งชั่วแล้วบ่มีกูอกูนี่ขู่ท้องลงไปเจ้าเปล่ามาเจ้าไปแต่ไส้ဝင်ตาเป้เอ้อว่าดิปัญญาก็ไม่ตัดตัดดีก็ลายาซะชั่วละยาล่ะกว่าไล่กูเอ้อเป็นละคู่เนี่ยล่ะเออ ชิดเซ่งาชิดเซ่จอดแล้วใช่มั้ยเนี่ยโอเคคิดก็อเปญชัยดีละหมดสัตว์ดิหลอกไปไก่ตาชิดอ๋อแต่ตะเมลาดิไก่ตาอยู่ไอ้เราตู้ไลน์เนี่ยตู้เราก้าวนี่จ้ะแหละเว้ยงามันนำมาจี้ดาต้ายมีติปีဆိုရင်တော့ခုနပြောလို့လူငယ်ကြီးခိုင်းတုတ်တင်တေးဘီဒီအောင်တိုက်တခါတော့ကျွန်တော်တို့တန်းနေဆိုရင်မှဂျင်းမီရဲ့ มากะมามีโบอองนุทีลาญูเวนุไอ้ไอ้หลุดบ่เราโลชื่อยาจ้ะเราคือจัดจี้เตียนนี่ปยัดกาวน่ะจ้ะเนาะญูรออุตยาญูรออุตยาอองนุจัดจ้ะเราตัวบากาวเนี่ยตัวคุณน่ะโมลาติ่งลาญูลาหรือว่ามากานไส้ก็มาพระวะตะญะปวยติ่งนี่ต้องลีวงวยอ่ะแต่ๆๆลางาลงมาเปลี่ยนจ้ะตัวเองฉ่อหลอกจ้ะไอ้ตัวดีวงวงแตกอองโมลาติ่งลาญูลา ตัวเปลี่ยนပြီးတော့เจียนญาတော့มาปิตรกะหามูลาดินามูลาไอ้ญาติมาพะเวอ่ะโซญาตัวตะแกดะเนกองตะคู่โอ้เบนี่มาตะชุโซตะชุยုံนี่มาต้องติหลอกเปลี่ยนจ้ะเออไอ้หลุดตัวดาตู้เนี่ยเป็ดสับบ่มาจรองจ่าတော့มานั้นจ่าญูจ้อหลุเป็ดสับญูอะเดี๋ยวอีกระมงเยี้ยบิจรองเนี่ยนูดา တိုင်တိုင်မင်းမင်းနဲ့ပေါ့ဒီနှစ်ကိုယ်ကွဲပုံကွဲကြီးကျောင်းပြညာသားကလုတ်တက်ကကြတော့ကျွန်တော်ရဲ့ခန်းတွင်းပြသက်ပြန်ခဲ့တာတော့အဲနန်းကြာကြီးတော့နှစ်ကိုယ်ကွဲဟုတ်တယ်အော်အဲ့ဒါကြတော့ကျွန်တော်တို့တရုံကိုတခါနှစ်ကြိမ်မြောက်အဲလိုရကရကအဲနေကြာဘူးကျောင်းဝင်မြောက်ကန်ဖက်ကလာပြီးတော့ဝင်ဖြစ်တယ်ပေါ့ဒါလေးပြန်ကပြီးဟုတ်